오늘 말씀은 지나가는 인생에 남는 것 하나라는 제목으로 하나님 말씀 나누겠습니다. ဒီနေ့တက်တေခံမဲ့ဝေမျှမဲ့အရာကတော့ကျမတို့ရဲ့ဘဝမှာကြံခဲ့မဲ့အရာဆိုတဲ့ဟာနဲ့ပတ်သက်ပြီးမှဝေမျှချင်ပါတယ် 이 세상을 살아가면서 제일 중요한 것, 또 하나님이 가장 귀하게 여기시는 것, 그것이 무엇인가를 나누겠습니다. ဒီလောကမှာဘုရားသခင်ကအကြိုက်အနှစ်သက်ဆုံးအရာကဘာလဲဆိုတဲ့အရာကိုအနေငယ်ဝေမျှချင်ပါတယ် 너희가 먹든지 마시든지 무엇을 하든지 다 하나님 영광을 위해서 하라고 나와 있습니다. အဲ့ဒါကတော့တစ်ကောနော်တစ်ကော30 31အဲ့ဒါလေးပြပေးပါအကုန်ဖိုက်ဒါilတို့할까요? 아니요. 아니요. 오케이. 아소인. 인터넷. 알롱 두 파야 너? 읽어볼까요? 네, 읽어봅시다. 네. 띠노디 사도라가오, 다우도라가오, 미디어무고 뷰도라가오, 갸드키 봉도고 타오에 카땡도 안무게이사고 뷰자로. 아멘. 아멘. 인생에 다 지나가요, 여러분. 그래서 저는 이 로가마 뜻신의 가마 야 알롱아 삐도라 바베. 천국 갈 때 여러분의 가진 건강, 재산, 돈 다 안 들고 갑니다. 저는 강인နိုင်ငံသွားတဲ့ခါမှာဒီမှာလောကမှာကျွန်တော်ရှာဖွေနေတဲ့နော်ကျွန်တော်ရဲ့စီးစိမ်တွေကျွန်တော်ရဲ့တန်ဖိုးထားတဲ့အရာအားလုံးထားခဲ့ရမှာဖြစ်ပါတယ် 죽고 나서는 우리가 이 땅에서의 것을 들고 갈 게 아무것도 없습니다. တည်ပြီးပြီဆိုတော့ဘာမှယူလို့မရအောင်ဆိုတော့အားလုံးသိပြီးသားဖြစ်ပါတယ် 그런데 단 하나가 있습니다. ဒါပေမဲ့တစ်ခုတော့ကျွန်တော်တို့ယူသွားနိုင်တဲ့အရာတစ်ခုရှိတယ် 하나님의 영광을 위해 산 여러분의 삶은 하나님이 받으십니다. ဒါကတော့ဖခင်ရဲ့ဘုန်းတော်ကိုထောက်ပြီးမှအသက်ရှင်တဲ့အသက်တာလေးကတော့ဘုရားသခင်ရှေ့ရောက်မှာဖြစ်ပါတယ် 다시 이야기할게요. 다 지나가지만 하나님을 위해 여러분이 살았던 삶은 여러분 남습니다. ဒါကြောင့်တခြားအရာအားလုံးကတော့ကြံခဲ့မှာဘာမှယူသွားလို့မရပါပဲဖခင်ဘုန်းတော်ကိုထောက်ပြီးမှလုပ်တဲ့အရာအားလုံးကတော့ကြံခဲ့မှာဖြစ်ပါတယ် 그래서 오늘 본문은 이렇게 이야기하죠. 먹든지 마시든지 무엇을 하든지 하나님 영광을 위해서 하라는 겁니다. ဘာကြောင့်မလို့ဒီနေ့ခုနနှုတ်ကပတ်တော်ကစားတော်၎င်းတောက်တော်၎င်းမိသည့်အမှုကိုပြုတော်၎င်းဖခင်သခင်ရဲ့ဘုန်းတော်အတွက်လှုပ်ဆောင်ကြဖို့ပြောခဲ့တာဖြစ်ပါတယ် 그러면 여러분 하나님의 영광을 위해서 산다는 게 무슨 말일까요? အဲ့တော့ဖခင်ရဲ့ဘုန်းတော်ကိုထောက်ပြီးမှဖခင်ဘုန်းတော်သက်ရှင်နေဆိုတာဘယ်လိုမျိုးဖြစ်ထင်ကြပါ 뭔가 လဲ 느낌은 알겠는데 하나님 영광을 위해서 산다는 게 도대체 뭘까요? စိတ်ထဲမှာတော့နည်းနည်းတော့သိတယ်လို့ရှိပေမဲ့အဲ့လိုဘယ်လိုပြောရမလဲပေါ့နော်ဘယ်လိုပြောရင်ကောင်းမလဲအဲ့လိုပေါ့နော်အဲ့ဒါကိုစဉ်းစားကြမိမယ်ထင်ပါတယ် 요한복음 17장 4절에 보면 예수님의 이야기를 통해서 우리는 이것을 알 수 있습니다. အဲ့တော့ယောဟန်အခန်းကြီး7အပိုင်ငယ် 네, 이 내용이 뭐냐면 하나님께서 아버지께서 내게 빨리 하라고 얘기. 하신 일을 이루어 아버지를 이 세상에서 내가 영화롭게 했습니다라고 예수님이 이야기했습니다. ယောဟန်ခန်းကြီး7အပိုင်ငယ် 읽어볼까요? နော် 네. အားလုံးအတူတကွဖတ်ကြရအောင်ကျွန်ုပ်ဒီမြေကြီးပေါ်မှာကိုရောကိုဘုံထင်ရှားစေပါပြီကျွန်ုပ်ဆောင်ရွက်เสียဖို့ကျွန်ုပ်အပေးတော်မူသောအမှုကိုကျွန်ုပ်ဆောင်ရွက်၍ပြီးပါပြီ 우리 방송실 수준이 교회보다 더 좋은 것 같아요. 바로바로 본문을 띄워주네요. 하나님의 영광을 위해 산다는 것은 하나님이 맡기신 일을 하는 겁니다. ဆိုတော့ဖခင်ရဲ့ဘုန်းတော်အတွက်သက်ရှင်နေဆိုတာကဒီနေ့ဖခင်သခင်ကကျွန်တော်တို့ကိုအပေးထားတဲ့အလုပ်တွေကိုလှုပ်ဆောင်တဲ့အရာကိုပြောတာဖြစ်တယ် 하나님의 영광을 위해 산다는 것은 하나님이 나에게 하라고 하신 그 일을 하는 것을 얘기합니다. ဆိုတော့ဖခင်ဘုန်းတော်ကိုထောက်ပြီးမှအသက်ရှင်နေဆိုတာကဖခင်ခိုင်းတဲ့အလုပ်ကိုလုပ်ခြင်းဖြစ်တယ် 예수님이 이렇게 이야기했죠. 아버지께서 내게 하라고 하신 그 일을 내가 이루어서 아버지를 영화롭게 했습니다. 예수님이 얘기했습니다. တော့ခုနကခရစ်တော်ပြောတဲ့စကားတိုင်းပဲကိုအဖခင်မဲတော်ကခိုင်းထားတဲ့အမှုကိုပြီးစီးခြင်းဟာသူ့ရဲ့ဘုန်းကိုဆောင်ခြင်းဖြစ်တယ်လို့ပြောခဲ့ပါတယ် 이 말은 하나님이 우리에게 하라고 하신 일이 있다는 겁니다. ဒီဟာကိုကြည့်ခြင်းအပြင်ဘုရားသခင်ကတော့ကျွန်တော်ကိုခိုင်းတဲ့အရာတစ်ခုတော့ရှိမယ်ဆိုတဲ့အရာပဲဖြစ်ပါတယ် 그것을 이루면 하나님이 영광을 받으신다고 အဲ့ဒီခိုင်း 말합니다. တဲ့အရာကိုပြီးစီးမယ်ဆိုရင်တော့ဘုရားဘုန်းတော်ထင်ရှားစေတဲ့သူဖြစ်မယ်ဆိုတဲ့အရာဖြစ်တယ် 하나님이 저와 여러분 각자에게 맡기신 그 일을 하는 것이 하나님께 영광이라고 얘기합니다. ဆိုတော့တယောက်ချင်းစီမှာပေးထားတဲ့လုပ်ငန်းတွေကတူကြမှာမဟုတ်ဘူးဒါပေမဲ့လည်းအဲ့ဒီအလုပ်ဆောင်မှုဒီပေးရထားတဲ့တာဝန်တိုင်းကိုပြီးစီးစေခြင်းကိုဘုရားဘုန်းတော်အတွက်အသက်ရှင်ခြင်းလို့ပြောလို့ရ 그것이 ပါတယ် 하나님의 이름이 높아지는 것이고 나에게도 영광이 되는 ဒီ 겁니다. လိုလှုပ်ဆောင်ခြင်းအပြင်ဘုရားရဲ့နာမတော်ကပို့ပြီးမှကျွန်တော်တို့ကချီးမြှောက်မှာဖြစ်ပြီးတော့ကျွန်တော်တို့အတွက်လည်းဘုရားရဲ့ဘုန်းတော်ကိုခံစားမှာဖြစ်ပါတယ် 여러분 세상에 영원한 것이 세 가지가 있습니다. လောကမှာတော့ဒီတည်မြဲတဲ့အရာ
하나님이 영원하십니다. 3ခုရှိတယ်အဲ့ဒါကဘုရားသခင် 그리고 အမြဲ 하나님의 တမ်းတည်တယ် 말씀이 ဘုရားရဲ့ 영원합니다. စကားဟာအမြဲတမ်းတည်တယ် 그리고 하나님의 말씀대로 순종하여서 산 여러분의 삶이 영원합니다. ပြီးတော့ဘုရားရဲ့စကားကိုနာခံပြီးမှအသက်ရှင်တဲ့သူရဲ့အသက်တာဟာလည်းတည် 다시 နေပါမယ် 이야기할게요. 세상에 영원한 거 세 가지가 လော 있는데 ကမှာတည်မြဲတဲ့အရာ၃ခုက 하나님이 영원하고 그 하나님의 말씀이 영원하고 ဘုရားသ 그 ခင်ရဲ့စကား 말씀대로 တော့ 사는 နှု 것만 တ်ကပတ် 영원합니다. တော်ဘုရားသခင်ရဲ့စကားကိုနားထောင်တဲ့သူတွေ 그 ဖြစ်ပါတယ် 말씀대로 사시기를 주의 이름으로 축복합니다. နှုတ်ကပတ်တော်ကိုနာခံတဲ့သူတွေဖြစ်ဖို့အရောက်ကိုဘုရားသခင်ကောင်းချီးပေးပါစေ 하나님의 말씀대로 산다는 거는 순종한다는 말입니다. ဆိုတော့ဘုရားစကားအတိုင်းအသက်ရှင်နေဆိုတာကနာခံခြင်းဖြစ်တယ် 사명을 따라 산다는 ဆို 말입니다. တော့ဘုရားခိုင်းတဲ့အရာကိုတည်ပြီးမှလှုပ်ဆောင်တဲ့အရာလှုပ်ဆောင်တဲ့အချင်း 하나님과 동행한다는 ဘုရားနဲ့ 말입니다. အတူသွားလာခြင်းဖြစ်တယ် 그것이 하나님께 영광을 돌리는 삶이라고 အဲလို 이야기합니다. အသက်ရှင်ခြင်းကိုပဲဘုရားဘုန်းတော်ကိုထောက်ပြီးမှအသက်ရှင်ခြင်းလို့ပြောလို့ရပါတယ် 우리의 존재의 이유이기도 하죠. ကျွန်တော်ရဲ့အသက်ရှင်ရတဲ့ရွယ်ချက်လည်းဖြစ်တယ် 삶에 있어서 가장 중요한 것이라고 합니다. ဘဝရဲ့အရေးကြီးဆုံးအချက်လည်းဖြစ်ပါတယ် 하나님의 영광을 위해서 사는 것. ဘုရားရဲ့ဘုန်းတော်အတွက်အသက်ရှင်ခြင်း 바로 하나님이 우리에게 하라고 하신 그 일을 하는 ဘု 것입니다. ရားခိုင်းတဲ့အလုပ်ကိုလုပ်ခြင်းဟာကျွန်တော်တို့အတွက်အကောင်းဆုံးအကြီးမြတ်ဆုံးအရေးကြီးဆုံးအချက်ဖြစ်ပါတယ် 그런데 여러분 하나님께 가장 큰 영광이 되는 것은 무엇일까요? အဲ့ဆိုရင်ဘုရားသခင်စီမှာကိုအကြီးမားဆုံးဘုရားဘုန်းတော်ပေါ့နော်အထင်ရှားစိတ်ဆုံးအရာကဘာဖြစ်မလဲဘုရားစီမှာ 뭔가 큰 일을 하고 돈을 많이 벌고 업적을 이루는 것이 아닙니다. ဆိုတော့ကျွန်တော်တို့စိတ်ထဲမှာတော့ဘုရားကနှစ်သက်စေတဲ့အရာကတော့ကျွန်တော်တို့ကပတ်စံတွေအများကြီးရှာပြီးမှနော်လှူမယ်တို့ဒါမှမဟုတ်ရင်အမှုတော်အတွက်အများကြီးစက္ကပ်မယ်ဆိုတာမျိုးတွေပေါ့ဒါမှမဟုတ်ရင်တစ်ခုခုပေါ့နော်လှုပ်ဆောင်ပြီးမြောက်ခြင်းလို့ကျွန်တော်တို့ကထင်နိုင်စရာအကြောင်းရှိပါတယ် 예수님은 이 땅에 오셔서 단순한 삶을 사셨습니다. ဒါပေမဲ့ယေရှုခရစ်တော်ဟာလောကကိုကြွလာတဲ့ခါမှာရိုးရှင်းစွာပဲအသက်ရှင်ခဲ့တယ် 우리가 크리스마스를 맞이하고 있는데요. ကျွန်တော်တို့ခရစ်စမတ်ကျင်းပတဲ့ခါမှာအခုခရစ်စမတ်ရာသီရောက်လာတဲ့ခါမှာ 예수님이 모든 걸 다 한 게 아니라 바로 이 땅에 오셔서 우리의 죄를 대신하셔서 십자가에 죽으시고 부활하신 그 일을 하셨습니다. တကယ်တော့ခရစ်တော်ဒီလောကကိုကြွလာတဲ့ရွေချက်ကဒီလောကအားလုံးရဲ့အပြစ်တွေကိုယူဆောင်ဖို့ရန်အတွက်ရောက်ရှိလာပြီးမှနော်ဒီအပြစ်ရဲ့အခါကိုပေးဆက်ဖို့ကြွလာတာဖြစ်ပါတယ် 그리고 그 삶을 사시고 하나님께 영광이 되는 삶을 살았다고 성경은 ဒါကြောင့် 이야기합니다. မို့လို့အဲ့ဒီအတွက်ရောက်လာပြီးတော့အဲ့ဒီအတွက်ပဲပေးဆက်ရင်းနဲ့အသက်ရှင်ခဲ့ပါတယ် 하나님이 그 예수님의 삶을 기뻐하셨습니다. အဲ့ဒီခရစ်တော်ရဲ့အသက်တာကိုဘုရားသခင်ကကြည်ပြီးမှအလွန်ပဲဂျင်းနဲ့ပီတိဖြစ်ခဲ့ပါတယ်လို့ပြောပါတယ် 하나님께 가장 영광이 되는 삶은 하나님이 하라고 하신 일을 하는 거라고 얘기해 드렸는데 가장 큰 것은 주님을 가장 기뻐하시는 그 삶이 하나님께 큰 영광입니다. ဒါကြောင့်မလို့ကျွန်တော်တို့ကခုနကဘုရားသခင်ရဲ့ဘုန်းတော်ထင်ရှားစေတဲ့အရာဆိုတာကဘုရားခိုင်းတဲ့အရာဆိုပေမဲ့လေဘုရားကိုဘုန်းတော်ကိုကျွန်တော်တို့ကဆောင်ခြင်းဆိုတာကဘုရားကိုဝမ်းမြောက်စေတဲ့အသက်တာလည်းဖြစ်ပါတယ် 그래서 하나님께 가장 큰 영광을 돌리는 것은 하나님을 정말로 기뻐하고 사랑하는 것입니다. အဲကြောင့်ဘုရားရဲ့ဘုန်းကိုမြင်ရခြင်းဘုရားရဲ့ဘုန်းကိုဆောင်ခြင်းဆိုတာကဘုရားကိုချေးပြီးမှဘုရားကိုကျေနပ်နှစ်သက်စေတဲ့သူတွေဖြစ်ပါတယ် 이사야서 43장 21절에 이렇게 이야기합니다. ဣစာယာ43ဟေရှာယ43 21 이 백성은 내가 나를 위해 지었는데 나를 찬송하게 하려 함이라. ဆို43အပိုင်ငယ်21ဖြစ်ပါတယ်အဲ့ဒါကတော့ 이사야 43장 21절. 21절. 21ဖြစ်ပါတယ်ကိုအဖို့ငါဖန်ဆင်းသောထူလိုမျိုးသည်ငါဤဂုံကျေးဇူးကိုပြရလိမ့်မည် 네, 하나님을 경험하고 사랑하고 찬양하도록 주님이 우리를 ဘု 만들었습니다. ရားသခင်ကိုမိဆန်းပြီးမှဘုရားသခင်ကိုချီးမွမ်းတဲ့အသက်တာကိုပြောတာဖြစ်တယ် 그렇게 할 때 하나님이 가장 큰 영광을 အဲ့တော့ဘုရား 받으십니다. နဲ့ကြွားဝင်ပြီးမှဘုရားကိုချီးမွမ်းတဲ့ခါမှာဘုရားသခင်ကအလွန်နှစ်သက်တယ်လို့ဆိုပါတယ် 그리고 마태복음 22장에 예수님이 이렇게 이야기했습니다. ရှမဿဲခရစ်ဝင်အကျမ်းအခန်းကြီး20အပိုင်ငယ်39မှာဆိုရင် 세상에서 가장 중요한 계명은 하나님을 사랑하고 이웃을 사랑하는 거다. ဆိုတော့လောကမှာဘုရားသခင်ကြိုက်နှစ်သက်တဲ့အရာကတော့ဘုရားကိုအစွမ်းကုန်ချစ်ပြီးတော့
မိမိရဲ့ဒီအိမ်နီးချင်းတွေကိုချစ်တဲ့အသက်တာဖြစ်တယ် 마음을 다하고 목숨을 다하고 뜻을 다하여 하나님을 사랑하는 것이다 얘기했습니다. စိတ်နှလုံးအကျွမ်းမဲ့ဘုရားသခင်ကိုစိတ်နှလုံးအကျွမ်းမဲ့ဉာဏ်ရှိသမျှနဲ့ဘုရားကိုချစ်ခြင်းဖြစ်တယ် 우리가 하나님만으로 만족할 때 하나님은 가장 큰 기쁨을 ဆိုတော့ 받으십니다. ကျွန်တော်ရဲ့အ 영광을 သက်တာ 받으십니다. ကျွန်တော်ရဲ့အသက်တာမှာဘုရားသခင်အားဖြင့်ကျေနပ်တတ်တဲ့အသက်တာရှိလာတယ်ဆိုရင်အဲ့ချိန်မှာဘုရားသခင်ကအလွန်ကျေနပ်ပါတယ် 그런데 여러분 우리 솔직해집시다. 우리에게는 하나님의 영광을 위해 살 힘이 없습니다. ကျွန်တော်ယူသားဆိုတာပြောမယ်ဆိုရင်ကျွန်တော်ကဘုရားသခင်အားဖြင့်ဒါတက်ဟိုပါဘောနော်ဘုရားသခင်ရဲ့ဘုန်းတော်ထင်ရှားစေဖို့အတွက်ကျွန်တော်တို့ဒီသက်ရှင်ဖို့အတွက်အားမရှိဘူးမှန်မှန်ပြောမယ်ဆိုရင်ပေါ့နော် 하나님께서 맡기신 일을 하고 싶은데 할 힘이 없습니다. ဘုရားခိုင်းတဲ့အလုပ်ကိုလုပ်ချင်တော့လေလုပ်နိုင်တဲ့အားမရှိဘူးဖြစ်နေတတ်တယ် 하나님 말씀대로 살고 싶은데 무엇인지 아는데 그것을 순종할 힘이 우리 스스로에게는 없습니다. အဲ့တော့ဘုရားကခိုင်းတဲ့အရာလည်းသိတယ်ဘုရားလှုပ်စေချင်တာလည်းသိတယ်ဒါပေမဲ့အဲ့ဒါကိုလိုက်နာနိုင်တဲ့အားမရှိဘူးဖြစ်နေတယ်ကျွန်တော်တို့က 하나님의 영광을 위한 삶을 살려면 그 힘이 있어야 합니다. တကယ်တော့ဘုရားဘုန်းတော်အတွက်သက်ရှင်မယ်ဆိုရင်တော့အားရှိဖို့လိုပါတယ် 그 힘은 어디서 အဲ့ဒီ 나옵니까? အားဘယ်ကနေလာမယ်လို့ထင်ပါတယ်လဲ 십자가 예수님의 사랑에서만 나옵니다. အဲ့ဒါကတော့လက်ဝါးကားတိုင်းမှာရှိလက်ဝါးကားတိုင်းပေါ်ကသခင်ယေရှုရဲ့မြစ်တာကိုခံစားမှာပဲ 예수님 အဲ့ဒီအားကရရှိလာမှာဖြစ်ပါတယ် 메리 크리스마스 예수님이 이 땅에 오신 그 삶의 이유 왜 예수님이 이 땅에 왔을까 왜 예수님이 죽었을까 그것을 묵상할 때에 그 힘이 생깁니다. ဆိုတော့ Merry Christmas လို့ကျွန်တော်ပြောတဲ့တပြိုင်တည်းမှာခရစ်တော်လောကကိုဘာလို့ကြွတာလဲခရစ်တော်ဘာဖြစ်လို့ကားတိုင်းမှာအသေးခံတာလဲဆိုတဲ့အရာကိုစင်ချင်ပြီးမှတကယ်နားလေလာတဲ့ခါမှာအဲ့မှာအားကထွက်လာတာဖြစ်တယ် 십자가의 사랑 အဲ့ဒါကတော့ကားတိုင်းမြစ်တာဖြစ်ပါတယ် 예수님의 죽으심과 부활하심 ကားတိုင်းပေါ်မှာခရစ်တော်ရဲ့အသေးခံခြင်းနဲ့ထမြောက်ခြင်းကကျွန်တော်တို့ရဲ့အားဖြစ်ပါတယ် 그것을 알면 알수록 우리는 힘을 얻게 됩니다. အဲ့တော့အဲ့ဒီအကြောင်းကို net shine ဆိုတာသိလာလေကျွန်တော်တို့ကအားရှိလာလေဖြစ်လာမှာဖြစ်တယ် 사랑할 힘이 생깁니다. ချစ်နိုင်တဲ့အားလည်းရှိလာမှာဖြစ်တယ် 하나님과 더 뜨겁게 만나게 됩니다. ဘုရားသခင်နဲ့ပို့ပြီးမှနှွေးထွေးလာတယ် 하나님의 사랑이 얼마나 큰지를 경험하게 ဘု 됩니다. ရားရဲ့မြတ်တာဘယ်လောက်ကြီးမားလဲဆိုတာကိုလည်းတဖြည်းဖြည်းနဲ့ပို့ပြီးမှကျွမ်းဝင်လာတယ်သိလာတယ် 그 사랑을 경험한 사람만이 누군가를 사랑할 수 있습니다. အဲ့ဒီဘုရားရဲ့မြတ်တာကိုတကယ်မြည်ဆန်းတဲ့သူကပဲလူတွေကိုချစ်တတ်မှာဖြစ်တယ် 그 사랑을 경험한 사람만이 누군가를 섬길 수 있습니다. အဲ့ဒီမြတ်တာကိုတကယ်နားလေတဲ့သူကပဲသူများကိုအစေခံနိုင်မှာဖြစ်တယ် 다시 이야기합니다. 우리 스스로 누구를 사랑할 힘은 우리는 ပြန် 없습니다. ပြီးမှပြောချင်ပါတယ်ကျွန်တော်အားနဲ့တော့မလုပ်လို့မရပါဘူး 우리 스스로의 힘으로 누구를 섬길 힘은 우리에게는 없습니다. ကိုအားနဲ့သူများကိုအစေခံဖို့ဆိုတာလည်းလုံးဝမဖြစ်နိုင်ပါဘူး 이 예수님의 사랑, 십자가의 사랑을 경험한 사람만이 사랑하고 섬길 힘이 있습니다. ကားတိုင်းမြတ်တာကိုတကယ်ခံစားပြီးမှကားတိုင်းမြတ်တာကိုတကယ်မြည်ဆန်းတဲ့သူပဲသူများကိုအစေခံနိုင်တယ်သူများကိုချစ်နိုင်မှာဖြစ်ပါတယ် 예수님이 이 땅에 태어나셨습니다. ခရစ်တော်သခင်ယေရှုကလောကမှာမွေးဖွားလာခဲ့တယ် 천사들이 이렇게 말했습니다. ကောင်းကင်တမန်တွေကဒီလိုပြောခဲ့ကြတယ် 온 백성이 미칠 큰 기쁨의 좋은 소식입니다. အလုံး 외쳤습니다. ဝမ်းမြောက်စရာကောင်းတဲ့သတင်းရှိတယ် 예수님이 이 땅에 오셨다는 것은 한 나라만을 위해 오신 게 아닙니다. လောကမှာခရစ်တော်ကြွလာတာကနိုင်ငံတနိုင်ငံအတွက်ပဲမဟုတ်ဘူး 전 세계 모든 사람에게 좋은 소식, 큰 기쁨의 좋은 소식이라고 천사가 외쳤습니다. အားလုံးအတွက်ဖြစ်တယ်လောကနိုင်ငံမှာရှိတဲ့လူတိုင်းအတွက်ဖြစ်တယ်ဆိုပြီးမှအလုံးကောင်းတဲ့သတင်းဆိုပြီးမှကောင်းကင်တမန်တွေကကြွေးကြော်ခဲ့တာဖြစ်ပါတယ် 예수님의 오신 것은 모든 사람을 살리기 위해서 오셨습니다. ခရစ်တော်လောကကိုကြွလာတာအားလုံးကိုကယ်တင်ဖို့ဖြစ်တယ် 그래서 좋은 소식입니다. ဒါကြောင့်မို့လို့သတင်းကောင်းဖြစ်တာဖြစ်တယ် 그래서 기쁨입니다. ဒါကြောင့်မို့လို့ဝမ်းမြောက်ရတာဖြစ်တယ် 누구든지 이 소식을 들은 사람마다 좌절이 변하여 소망을 가졌습니다. ဆိုတော့ဒီသတင်းစကားကိုကြားတဲ့သူတိုင်းဟာစိတ်ပြက်စရာအခြေအနေကနေမျောလင့်စရာအဖြစ်သို့ရောက်ရှိနိုင်တာဖြစ်တယ် 그래서 사도 바울은 이 예수님을 만나고 나서는 내가 이 십자가의 예수님 외에는 아무것도 전하지 않겠다 그렇게 ဒါကြောင့်မ 이야기했습니다. လို့ရှင်ပေါလုကနော်ခရစ်တော်ကိုသူတွေ့ပြီးတဲ့ခါမှာခရစ်တော်ကလွဲရင်သူ့မှာတခြားဘာမှတန်ဖို့ရှိတဲ့ဟာမရှိဘူးခရစ်တော်ကပဲခရစ်တော်ကလွဲရင်ဘာမှမရှိဘူးသူကြွေးကြော်နိုင်ခဲ့တာဖြစ်တယ် 내가 알고 있는 것 가르칠 수 있는 것 많이 있지만 십자가의 예수님 외에는 내가 아무것도 알고 싶지도 않고 가르치고 싶지도 않다 ဆို 얘기합니다. သူကတကယ်တော့ပညာတတ်ဖြစ်တော်လေခရစ်တော်ကိုသိပြီးတဲ့ခါမှာခရစ်တော်နဲ့ဆိုင်တဲ့ပညာလောက်ကောင်းတာအရာမရှိဘူးဆိုပြီးမှခရစ်တော်နဲ့ဆိုင်တဲ့အရာကိုပဲငါပြောချင်တယ်ဟောချင်တယ်ဆိုပြီးမှသူကဒါဟုတ်ချောက်ဒါခရစ်တော်အကြောင်းကိုပဲသူကြွေးကြော်တာဖြစ်တယ်
예수님이 이 땅에 오셔서 죽으셨습니다. ခရစ်တော်ဟာလောကမှာကြွလာပြီးမှအသေးခံခဲ့ပါတယ် 예수님은 하나님이 하라고 하신 그 일을 하셨죠. ခရစ်တော်ကတော့ဖျားသခင်ခိုင်းတဲ့အတိုင်းလှုပ်ဆောင်ခဲ့ပါတယ် 사람으로 오셨습니다. လူသားအနေနဲ့ကြွလာခဲ့တယ် 신이 사람이 되었다는 겁니다. ဖျားကလူအဖြစ်ရောက်လာခြင်းဖြစ်တယ် 여러분 여기에 혹시 벼룩 한 마리가 다닌다고 생각해 보십시오. ဒီနေရာမှာဒီကျေပေါ့နော်ကျေတပွင့် 뭐 여기 깨끗하지만 깨끗해서 아, 벼룩은 sorry. 없겠지만 ပိုဟတ်ပြော 벼룩 아니면 개미 ဂေးမီဂေးမီ okay sorry ပြောဒီနေရာမှာပယုတ်စိတ်တကောင် ထွက်လာတယ် 제가 개미가 너무 사랑스러워서 제가 신이라고 하면 이 개미가 너무 사랑스러워서 저는 이제 변할 수 있잖아요. 그래서 제가 개미로 변했다고 상상해 봅시다. ဥပမာအဲ့တော့ဒီမှာပေါ်လာတဲ့ပယုတ်စိတ်လေးကိုသူအရန်ချစ်တဲ့အတွက်ကြောင့်မို့လို့ तू ကပယုတ်စိတ်လိုပြောင်းသွားတယ်လို့အဲ့လိုမျိုးမြင်အောင်ကြည့်ပါ 제가 개미가 너무 좋아서 근데 개미는 제가 너무 크기 때문에 못 봐요. 그래서 ဒီပယုတ်စိတ်ကအရန်သေးတဲ့ခါကျတော့ तू အရန်ချစ်ပေမဲ့လေပယုတ်စိတ်ကသူ့မမြင်နိုင်ဘူးလေကြီးလုံးတဲ့ခါကျတော့ 제가 팀 목사님만큼 크잖아요. तू လည်းဟိုပါပေါ့ဆရာလောက်ပဲကြီးဆရာလိုကြီးတယ်ဆိုတော့ 그러니까 လည်းဝတယ် 개미는 ဆိုတော့ 저를 못 봐요. ဒါကြောင့်မို့လို့ပယုတ်စိတ်ကသူ့မမြင်နိုင်ဘူး 그런데 제가 개미를 너무 사랑해서 개미로 변신했어요. ဒါကြောင့်ဒါပေမဲ့လေ तू ကပယုတ်စိတ်ကိုအရန်ချစ်တဲ့အတွက်ကြောင့်မို့လို့ तू ကပယုတ်စိတ်လို तू ကပြောင်းလိုက် 개미처럼 말하 개미야 내가 널 사랑해. အဲ့တော့ပယုတ်စိတ်လိုပဲ तू ကပယုတ်စိတ်လေး 내가 မြို့ငါ 너의 ရမ်းချစ် 옆에 တယ် 있어. မြို့ငါကြည်နေမြင်နေတယ် 개미가 느끼겠죠. အဲ့ဆိုရင်တော့ပယုတ်စိတ်ကခံစားနိုင်တယ် 야, ပေါ့ 내 နော် 옆에 이렇게 사랑스러운 사람이 있구나 느끼겠죠. ငါဒီလိုချစ်စရာကောင်းတဲ့ပယုတ်စိတ်လေးပါလားဆိုပြီးမှအဲ့လိုပယုတ်စိတ်လေးကအဲ့လိုခံစားမှာပေါ့နော် तू ကပယုတ်စိတ်ကဲ့သို့ဖြစ်မယ်ဆိုရင် 만약에 이런 일이 일어난다면 여러분 제가 굉장히 대단한 거 아닙니까? အဲ့တော့အဲ့လိုမျိုးတကယ်ဖြစ်မယ်ဆိုရင် तू ကအဝတ်စရာကောင်းတဲ့လူလို့ပြောလို့မရဘူးလား 얼마나 개미를 사랑했으면 사람이 개미로 변신했을까요? ဘလောက်များချစ်နေလို့ပယုတ်စိတ်လိုမျိုးပေါ့နော် तू ပြောင်းခဲ့ရပါပါလေ 그런데 하나님이 사람이 되셨다는 것은 이것과 비교할 수 없는 낮아짐입니다. ဒါကလူနဲ့ပယုတ်စိတ်နဲ့ကြားထဲမှာရှိတဲ့ပေါ့နော်ချစ်ချင်းမြတ်တာအတွက်လှုပ်ဆောင်မှုရှိတယ်ဒါပေမဲ့ဘုရားနဲ့လူဆိုတာကတော့တကယ်တော့ရှင်စရာကောင်မဟုတ်ပါဘူး 전능하신 하나님이 사람의 몸으로 이렇게 오셨다는 것은 이것과 비교할 수 없는 기적과 놀라운 일들입니다. တကယ်တော့ဒီအနန္တတကုရှင်ဘုရားသခင်ကလူကဲ့သို့နော်ရောက်လာတယ်ဆိုတာကတကယ်ဘလို့မှစဉ်းစားလို့မရနိုင်တဲ့နော်အောစရာအကောင်းဆုံးအောစရာအကောင်းဆုံးတစ်ခုလို့ပြောလို့ရပါတယ် 신이 사람이 된 것도 놀라운데 사람을 대신해서 죽었다는 것은 더 놀라운 အဲ့ 겁니다. တော့ဖះကလူအနေနဲ့လူအဖြစ်ဖန်ဆင်းပြီးလာတာတော့မှအောစရာကောင်းနေတာဒီထက်မကအောစရာကောင်းတာကအဲ့ဒီဖះလူဖြစ်တဲ့ဖះကအသေးခံခြင်းကပိုအောစရာမကောင်းပေဘူးလား 예수님이 이 땅에 오신 이유는 죽으러 오셨습니다. ဒါပေမဲ့လည်းခရစ်တော်ဒီလောကကြွလာတာကသေဖို့လာတာဖြစ်တယ် 예수님이 하나님께 어떻게 영광을 돌렸습니까? 죽음을 통해서 영광을 ဆိုတော့ 돌렸습니다. သခင်ယေရှုဟာအသေးခံခြင်းအပြင်ဖះရဲ့ဘုန်းတော်ကိုထင်ရှားစေခဲ့ပါတယ် 물론 부활하셨지만 실제로 죽음의 고통을 ဆို 지나가셨습니다. တော့ပြန်လဲရှင်ပြန်ထမြောက်တာတော့ဟုတ်ပေမဲ့ဒီသေတဲ့ခါမှာတကယ်ကိုနာကျင်မှုဝေဒနာပေါင်းစုံကိုတကယ်ခံခဲ့တာဖြစ်တယ် 제가 예수님이 죽을 때의 한 장면을 여러분과 나누겠습니다. ဆိုတော့ဒီခရစ်တော်အသေးခံခြင်းပုံရိပ်တစ်ခုပေါ့နော်အဲ့တစ်ခုလေးကိုကျွန်တော်ဝေမျှခြင်းတယ် 예수님이 십자가에 매달리기 전에 로마 군인들의 채찍을 맞았습니다. ဆိုတော့ခရစ်တော်ကလက်ဝါးကားတိုင်းကိုမတွားခင်နော်လက်ဝါးကားတိုင်းပေါ်မှာအရိုက်မခံခင်မှာယောမစစ်သားတွေရဲ့နှိပ်စက်ညှဉ်းပန်းခြင်းကိုခံခဲ့ရတယ် 근데 그 당시에 로마 군인이 예수님을 때린 채찍은 가죽줄 한 줄이 아니었습니다. ဆိုတော့အဲ့တုန်းကသူ့ကိုဒီရိုက်ခဲ့တဲ့ဂျပွတ်ပေါ့နော်ဂျပွတ်ကအခုကျွန်တော်တို့တွေ့တဲ့ဂျပွတ်ရဲ့ဒီပုံဒီပုံမှန်မဟုတ်ဘူးဒီရိုးဂျပွတ်မဟုတ်ပါဘူး 제가 이 얘기를 했던가요? 알고 있는 것 같은데. အာ 한 줄 탁 맞으면 빨갛게 에리. 피부가 일어나는 그런 가죽이 아니었어요. ဆိုတော့ဒီဂျပွတ်နဲ့ရိုက်တယ်ဆိုရင်တစ်ချက်လောက်ရိုက်ရင်ကိုရဲသွားတာပေါ့နော်ရဲပြီးမှသွေးတွေထွက်တယ်အဲ့လောက်မဟုတ်ဘူးအဲ့လောက်လေးပဲမဟုတ်ဘူး 여러 개의 가죽줄이 꼬여 있어서 베베 꼬아서 그 사이사이에 뼈 조각과 새 조각, 유리 조각을 끼워 넣은 여러 가닥의 가죽줄이었습니다. ဆိုတော့သူတို့အဲ့ဂျပွတ်ကြားထဲမှာသူတို့ကအဲ့တရေနဲ့လေမှန်စာတို့တန်တို့အဲ့ဒီအတန်စာတို့အဲ့လိုမျိုးညှက်ပြီးတော့ပေါ့နော်အဲ့လိုမျိုးချီဟိုပေါ့ပတ်ထားတာ 그러니까 한 대를 탁 맞으면 갈고리처럼 살점이 뜯겨져 나가는 그런 가죽
채찍을 ဒါ 맞았습니다. ကြောင့်တစ်ချက်ရိုက်လိုက်တာနဲ့သူအသားအစတွေထွက်လာတဲ့အထိကိုနော်တကယ်ကိုကြောက်စရာကောင်းတဲ့ဂျပုတ်နဲ့ရိုက်ခံခဲ့တာဖြစ်တယ် 예수님이 맞으신 채찍은 바로 그와 같은 살점이 뜯겨져 나가는 채찍이었습니다. အဲ့တော့အဲ့ဒီခရစ်တော်ကိုသူတို့ရိုက်ခဲ့တဲ့ဂျပုတ်ကလည်းအဲ့လိုဂျပုတ်ပုံစံနဲ့အဲ့ဒီဂျပုတ်နဲ့ရိုက်ခဲ့တာဖြစ်ပါတယ် 유세비우스라는 초대교회의 역사학자가 있었습니다. ဆိုတော့ဒီရှေးဦးပေါ့နော်ခရစ်ယာန်တွေပေါ့နော်အဲ့မှာဒီပညာရှင်တယောက်ရှိတယ်အဲ့ဒီပညာရှင်တယောက်ကဘာပြောလဲဆိုတော့ 그 역사학자가 십자가 처형 전에 채찍에 맞는 장면을 기록한 게 있습니다. ဆိုတော့ तू อ่ะအဲ့ဒီပညာရှင်ကဒီကားတိုင်းဒီဟိုပေါ့နော်ကားတိုင်းပုံရိပ်နဲ့ပတ်သက်ပြီးမှ तू อ่ะဒီဟိုပေါ့နော်မှတ်တမ်းတင်တဲ့အရာရှိတယ် 뭐라고 기록되어 있냐면 그 채찍만으로 많은 사람들이 이미 죽었다고 기록합니다. တကယ်တော့လူတော်တော်များများကအဲ့ဒီဂျပုတ်တန်ကိုနဲ့အောင်မှတည်နိုင်တယ်တည်တဲ့သူတွေရှိတယ်အဲ့ तू อ่ะမှတ်တမ်းတင်ခဲ့တယ် 그 채찍을 맞은 사람들 등에서 창자가 흘러나왔다고 တ 기록합니다. ချို့ဆိုရင်အဲ့ဒီဂျပုတ်ရိုက်ခိုင်လို့ဥတွေတောင်မှထွက်တယ်နော်သားတွေနောက်ပြီးတော့လည်းအယိုးထီတောင်မှမြင်ရတယ်လို့ပြောပါတယ် 어떤 사람들은 뼈가 보였다고 얘기합니다. အယိုးထီတောင်ပေါ့နော်အယိုးတောင်မှပေါ်အောင်ရိုက်တယ်အယိုးပေါအောင်ရိုက်တဲ့ထီပေါ့နော်အဲ့လိုခံခဲ့ကြတယ်လို့ပြောပါတယ် 그리고 피를 너무 많이 흘려서 쇼크로 죽었다고 ဆိုတော့ 얘기합니다. အဲ့တော့ဒီသွေးရဒလောဆင်းတဲ့အတွက်ကြောင့်မလို့အဲ့ဒါကိုမြင်ပြီးမှအရန်ထိတ်လန့်ပြီးမှထိတ်လန့်မှုနဲ့တည်သွားကြတယ်လို့မှတ်တမ်းတင်ထားပါတယ် 십자가를 지러 가시기 전에 예수님은 이미 거의 죽은 상태로 등이 너덜너덜해졌고 좀 뼈가 보일 줄 모르는 그런 상태에서 예수님은 매를 맞으셨습니다. ဆိုတော့အဲ့လိုမျိုးအရိုက်ခံတဲ့ဒဏ်ချက်တဲ့သွေးတွေဒလဟောနဲ့နော်အဲ့ဒီကြောမှာနော်ဒဏ်ရဘရပွားနဲ့လဝါကားတိုင်းကိုထမ်းပြီးမှနော်လဝါကားဒီလဝါကိုယ်တိုင်လဝါကားတိုင်းကိုထမ်းပြီးမှသွားခဲ့တာဖြစ်ပါတယ် 그리고 예수님은 자기가 매달려 죽을 나무를 이시고 골고다 언덕을 올라가셨습니다. အဲ့လိုနာကျင်မှုတွေသွေးတွေနဲ့နော်အဲ့ဒီနာဒီဒဏ်ရာတွေနဲ့ကိုယ်တိုင်အဲ့ဒီလဝါကားတိုင်းကိုထမ်းပြီးမှသွားခဲ့ပါတယ် 지고 올라가는 그 상태를 상상해 보십시오. မြင်အောင်ကြည့်ကြပါအဲ့ဒီသွားတဲ့ပုံစံကို 등은 이미 피범벅이 되고 살점은 너덜너덜해졌을 အဲ့တော့ 겁니다. အသားအစာတွေတွဲလောင်းသွေးတွေဒလဟောစီးနေတဲ့ခရစ်တော်ရဲ့ပုံရိပ်ကိုမြင်အောင်ကြည့်စေချင်ပါတယ် 뼈가 보였을지도 모릅니다. တော့အယိုးလဲပေါ်နိုင်မယ်လို့ကျွန်တော်ထင်ပါတယ် 올라가는 여정에 로마 군인들이 침을 뱉습니다. အဲ့တော့သွားနေရင်းနဲ့နော်ဒီယောမစစ်သားတွေကထွေးတဲ့ထွေးခံရသေးတယ် 어떤 사람들은 주먹으로 때렸다고 합니다. နောက်ပြီးတော့သူ့ကိုဗာလဲဒီလက်သီးနဲ့လဲထိုးတယ် 그리고 예수님은 십자가 매달릴 언덕 골고다 언덕으로 올라가십니다. အဲ့တော့ကောလာကောတာကုန်းကိုအဲ့ဒီလိုတက်သွားတယ် 그리고 인체에서 가장 예민한 이쪽에 15cm 되는 대못으로 양 손목에 못이 박힙니다. ဆိုတော့ကျွန်တော်ရဲ့ခန္ဓာကိုယ်မှာဒီဟိုပါဘောနော်အရန်ခံစားအရင်ဆုံးအမြဲတမ်းခံစားတဲ့လက်ချေတွေမှာကိုဒီ15စင်တီမီတာရှည်တဲ့တန်ချောင်းကြီးတွေနဲ့အရိုက်ခံခဲ့ပါတယ် 여기는 인체의 가장 예민한 신경이 지나가는 곳이라서 굉장히 아픈 곳입니다. လက်မသွေးကြောကဒီလူခန္ဓာကိုယ်ရဲ့ဒီအရန်ကိုဘယ်လိုပြောမလဲ sensitive ဖြစ်တဲ့နေရာဖြစ်တဲ့အတွက်ကြောင့်မလို့ဒီနေရာအရန်လဲနာတယ်အဲ့ဒီနေရာမှာကိုဒဏ်နဲ့ရိုက်ခဲ့တာဖြစ်တယ်ခံစားရလို့ခံ 여기에 စားနိုင် 못이 တယ် 박힌 게 아니에요. 여기에 박히면 찢어져서 사람을 못 박아요. 여기. ဆိုတော့ကျွန်တော်တို့ပုံမှာကြတော့လက်ဖွားမှမြင်ရမလားဒါပေမဲ့လက်ဖွားကြတော့ချက်ချင်းပြဒီလိုပြဲကြသွားမှဖြစ်တဲ့ကြောင့်မလက်ဖွားမဟုတ်မဲ့လက်ကောက်ဝတ်မှာသူတို့ကရိုက်ထားခဲ့တာဖြစ်ပါတယ် 그리고 두 발을 포개어서 또 못을 နောက် 발목에 ပြီးတော့ 못을 ခြေ 박습니다. ထောက်နှစ်ခုကိုထပ်ပြီးမှအဲ့ဒီခြေထောက်ပေါ်မှာဒီတန်နဲ့ရိုက်ခဲ့တာဖြစ်တယ် 그리고 십자가에 예수님이 못 박혀서 매달려 있습니다. အဲ့လိုပုံစံနဲ့လဝါကားတိုင်းမှာဆွဲထားခြင်းခံခဲ့ရပါတယ် 이미 등하고 피는 너덜너덜 진물과 피와 살점이 다 나 있는 상태에서 두 손과 발까지 못이 박혀서 예수님은 십자가에 매달려 있습니다. ဆိုတော့အဲ့လဝါကားတိုင်းမှာနော်တပွတ်တန်ကြောင့်မလို့ကြောပင်တွေမှာလည်းဒဏ်ရာပရပွားတွေနဲ့တတွေးထွေးခံရတဲ့ခါကျခန္ဓာကိုယ်မှာတတွေးဆက်တွေနဲ့သွေးတွေနောက်ပြီးတော့အဲ့ဒီချက်တွေနဲ့လဝါကားတိုင်းမှာရိုက်ထားခြင်းခံခဲ့ရတာဖြစ်ပါတယ် 하나님의 아들이 바로 그와 같은 모습으로 있습니다. ဘုရားရဲ့သားတော်ကမိဘမဲ့တယ်လို့မိဘမဲ့တယောက်ကိုနော်လှုပ်တယ်လို့မျိုးနဲ့လှုပ်ခံခဲ့ရပါတယ် 요한복음 19장 28절부터 30절에 보면 예수님이 돌아가시기 전에 마지막 두 마디가 나와 있습니다. ယောဟန်အခန်းကြီးရှင်ယောဟန်အခန်းကြီး19အပိုင်ငယ်28မှာခရစ်တော်ကမသိခင်မှာသူကဒီအသက်မလွတ်ခင်မှာပြောတဲ့စကားရှိတယ် 네, 이건 한번 같이 읽어볼까요? သူတကွာဖတ်ကြရအောင်ထိုးနောက်မှာစေခြင်းကအမှုရှိသမျှကုံစင်ပြီးဒီကိုတည်တော်မူလင်ရေငတ်သည်ဟုမိန်တော်မူ၏
30절까지. 30အိုတလုံးရှိသည်ဖြစ်၍ထိုသူတို့သည်ရေမိုးတထွေးရေနှင့်ရစ်စေပြီးလင်ဟုတုပင်အကိုင်းဖျား၌တက်၍ခတွင်းတော်သို့ကထားကြ၏ 예수님 ခံပြီးမှအမှုပြီးပြီဟုမိန့်တော်မူ၏ကောင်းတော်ကိုတက်တော်ကိုစွန့်တော်မူ၏ 예수님 돌아가시기 전에 바로 두 마디를 이렇게 하셨습니다. ဆိုတော့ဒီမသိအသက်မလွတ်ခင်မှာဒီစကားနှလုံးကိုပြောခဲ့တာဖြစ်တယ် 내가 목마르다 ရင်ငတ်တယ် 다 이루었다. အမှုပြီးပြီ 그리고 돌아가셨습니다. ပြီးမှအသက်လွတ်ခဲ့ပါတယ် 예수님이 내가 목마르다 했을 때 로마 군인들이 어떻게 했습니까? ရင်ငတ်တယ်လို့ပြောတဲ့ခါမှာယောမစစ်သားတွေဘာလုပ်ခဲ့ရလဲ 신 포도주를 적신 해면에 웃을 나사고. 초에 매어서 예수님의 입에 댔다고 나와 있습니다. 29မှာအဲ့မှာဘာလဲဆိုတော့ရေမိုးတထွေးကိုပုံးရင်နဲ့ပြည့်စေပြီးလင်ဆိုပြီးမှเนาะအဲ့ဒီဟိုပါပေါ့ရေပေါ့တကယ်တော့ဒီမှာတော့ဒီစပြည့်ရေအချင်းပေါ့เนาะအဲ့လိုမျိုးသူကမှတ်တမ်း 로마 ရေးထားတယ် 군인들이 준 이 음료수 신 포도주는 여러분 그냥 식초 같은 신맛이 나는 물이었어요. 물. တကယ်တော့အဲ့ဒီအရေကအဲ့ရေမိုးဆိုတဲ့ဟာကအခုဒါကျွန်တော်တို့ဒီစီနဲ့အမြဲတမ်းမှားနေတဲ့ရှစ်ချိုရှိရမလားအဲ့ဒီချင်းလေးလေအဲ့ဒီရေကိုပြောတာဖြစ်တယ်အဲ့ဒီက 그래서 예수님이 십자가에 그 모습으로 달려 있을 때에 로마 군인이 예수님이 목마르다 하니까 아 불쌍해서 물을 적셔서 입에 준 줄 제가 생각했습니다. तू ကအရင်တော့ဒီလိုစဉ်းစားတယ်ခရစ်တော်ကအဲ့လိုလက်ဝါးကားတိုင်းပေါ်မှာရေစားတယ်လို့ပြောတဲ့ကြောင့်မို့လို့ယောမစစ်သားတွေကတနာပြီးမှပေါ့နော်အဲ့လိုရေကိုပေးတယ်လို့ तू ကစိတ်ထဲမှာအဲ့လိုမျိုးထင်ခဲ့တာ 그렇게 잔인하게 예수님을 채찍질 때리고 주먹으로 때리고 침을 뱉고 못되게 한 로마 군인들도 사람이니까 그런 끔찍한 예수님 모습 보면서 불쌍한 마음이 생겨서 물을 준 거라고 생각했습니다. तू ကအဲ့တော့ရိုက်တယ်လက်သီးနဲ့ထိုးတယ်ဂျပွန်နဲ့ရိုက်တယ်တထွေးနဲ့ထွေးပြီးမှနော်အဲ့လိုလက်ဝါးကားတိုင်းမှာ तू ကတင်တာကိုမြင်ပြီးမှသူတို့လည်းလူသားဖြစ်တဲ့ခါကျတော့တနာစိတ်ဝင်ပြီးမှပေါ့နော်ဒီရေလေးကိုပေးတယ်လို့ तू ထင်ခဲ့တယ် 여기 말씀 한번 띄워줄래요? 물을 어떻게 줬는지? အဲ့တော့ခဏပြန်ကြအောင်29 29절. 네. 어떻게 찌었습니까? 제가 별로 설명드릴게요. 좋아하네. 그냥 매달려 예수님이 높이 매달려 있으니까 막대기에 해면이라는 스펀지 같은 게 있어요. 스펀지에다가 물을 찍어서 예수님 입에 이렇게 갖다 댄 거예요. ဆိုတော့သူတို့ကဒီလိုပေါ့နော်ရေပုံးတစ်ခုထဲမှာရေရှိတယ်အဲ့ဒါကိုဒီဖော့နဲ့နိဖော့နဲ့အဲ့လိုညစ်ပြီးမှအဲ့လိုဖော့နဲ့ဒီလိုတိတ်ပေးလိုက်တဲ့သဘောပေါ့နော် 예수님의 입에 다가온 스펀지 같은 그 해면을 해면에서 예수님이 물을 신 포도주 물을 드시고 다 이루었다 하시고 돌아가셨습니다. အဲ့တော့အဲ့ဒီရဲ့ရေပေါ့နော်ဖော့မှာရှိတဲ့ရေကို तू ကစုပ်ပြီးမှအဲ့ဒါပြီးမှ तू ကဒီပါဇက်နားမှာတိတ်ထားတာပေါ့နော်အဲ့ဒါပြီးမှအမှုပြီးပြီလို့ပြောတာဖြစ်တယ် 그래서 그 전에는 아 로마 군인들이 마지막으로 자비를 베푸는구나 생각하고 이 본문을 넘어갔어요. အရင်တော့ယောမစစ်သားတွေလည်းသူတို့လည်းတနာတတ်တာပဲဆိုတဲ့စိတ်နဲ့ပေါ့နော်အဲ့လို तू ဖတ်ခဲ့တယ် 그런데 이 해면이 뭔지를 제가 사전에서 찾아봤습니다. ဒါပေမဲ့ तू ကအဲ့ဒါ dictionary မှာခုနဒီဟွတ်တုပညွန်းနဲ့ဆိုတဲ့ဟာပေါ့နော်အဲ့ဒီဖော်တုံးဆိုတဲ့ဟာနဲ့ပတ်သက်ပြီးမှ तू က dictionary ကိုဟိုပါအဘိဓာန်ကိုကြည့်တဲ့အခါမှာ 로마 군인들이 물을 찍어서 예수님 입에 갖다 댄 그 스펀지 같은 게 뭔지를 제가 사전에서 찾아봤습니다. အဲ့ဒါကို तू ကအဘိဓာန်မှာ तू ရှာတယ်ပေါ့ဒီဖော်တုံးကဘယ်လိုဖော်တုံးလဲဆိုတဲ့ဟာပေါ့နော် 그게 여러분 뭔지 아십니까? ဘာလဲဆိုတာသိလား 로마 군인들이 화장실에서 똥을 누고 나서 휴지 대신 변을 처리하던 그 스펀지였습니다. ဆိုယောမစစ်သားတွေသူတို့အိမ်သားတက်တဲ့ပုံကိုမြင်ဘူးတယ်မလားအဲ့မှာသူတို့ကအဲ့ဒီအိမ်သားတက်ပြီးတဲ့ခါမှာသူတို့ဤကုန်းတဲ့ဟာပေါ့နော်အဲ့ဒီအဝတ်စုပ်ဖြစ်တယ်လို့ပြောတယ် 당시에 로마 군인들이 공중 화장실에서 변을 누고 나서 소금물에 그 스펀지를 넣고 이를 다 본 뒤에 짜서 닦고 또 넣어놓으면 또 다른 사람이 쓰고 그렇게 여러 사람이 썼던 스펀지였습니다. သူတို့ကဒီအားလုံးရုပ်ရှင်မှာမြင်ဘူးမှာပါသူတို့ကဒီလိုတယောက်တည်းသုံးတာမဟုတ်လေသူတို့ကအတန်းလိုက်ကြီးလေနော်အတန်းလိုက်ကြီးထိုင်ပြီးမှစကားတွေပြောအိမ်သားတက်ဆိုတော့အဲ့ဒါပြီးရတဲ့သူတို့ကအဲ့ဒါဤကုန်းဖို့အတွက်ကအဲ့ဒီဖော့နဲ့ရေအခုနပြောတဲ့ဒီရေရှစ်ချိုနဲ့အဲ့လိုပုံစံပေါ့နော်ဟိုပါပေါ့စပြည့်ချင်းကိုပေါ့နော်သူကအဲ့ဒါနဲ့ညှစ်ပြီးတော့တုတ်တယ်ပြီးပြန်ညှစ်တယ်ပြီးပြန်သုံးတဲ့သဘောရှိတာပေါ့အဲ့ခေတ်တုန်းကပေါ့နော်ဒါသူတို့ကအဲ့ခေတ်တုန်းကတော့အစ်မြင့်တယ်လို့ပြောမှာပေါ့ 그러니까 로마 군인이 자비를 베푼 게 아니라 죽는 순간까지 예수님을 조롱한 거였습니다. ဆိုအဲ့ဒီအဘိဓာန်ကိုကြည့်ပြီးမှအဲ့ဒီဖော့ဟာဘလို့ဖော့လဲဆိုတော့သိလိုက်ရတယ်
ယောမစစ်သားတွေကသခင်ယေရှုကိုတနာတာမဟုတ်ဘဲနဲ့တေတဲ့ထီကိုပြက်ရည်ပြုတ်ခဲ့တာပဲဆိုတာကိုသူနားလေလာတယ် 화장실에서 가져온 그 스펀지에 물을 담아서 예수님의 입에 그 누군가의 똥이 묻었을지 모르는 그것을 갖다 댔다는 거예요. ဆိုတော့အိမ်သားတွေကနေနော်ယူလာတဲ့အဝတ်စားနဲ့တို့ဒီဟိုဖော့ကိုတို့ပြီးမှနော်ဒီဗဇက်မှာတိတ်တယ်ဆိုတာကဘလောက်တော့စော်ကားတယ်လဲဆိုတဲ့ဟာပေါ့နော်သူစင်ကျင်မိလာတယ် 이렇게 곱게 예수님이 물을 마셨습니까? 아니에요. 막대기에다가 꽂아서 예수님 얼굴에다가 문지른 거예요. တကယ်တော့ဒီခွက်လေးနဲ့တေချာအဲ့လိုတဲ့ပြီးတော့တိုက်တာမဟုတ်ဘူးနော် तू ကဒီနှခမ်းသားမှာလေတကယ်တော့သူ့ကိုစတာပေါ့နော်ဒီမှာရေရှိတယ်ရေမကောင်းတဲ့ရေပေါ့နော်အဲ့လိုမျိုးပေါ့နော်တကယ်တော့ဒါကြီးဆဲတာပေါ့ 죽는 순간까지 로마 군인은 예수님을 이렇게 조롱한 겁니다. အဲ့လိုကိုတေတဲ့အတေခါနီးထိကိုအဲ့လိုပြက်ရည်ပြုတ်ခဲ့လှောင်ပြောင်ခဲ့တာဖြစ်ပါတယ် 예수님이 누구 생각하셨을까요? အဲ့လိုအချိန်မှာသခင်ယေရှုဘသူ့ကိုစဉ်းစားမယ်လို့ထင်တယ်လေ 이 순간에 예수님이 누구 생각하셨을까요? ဒီကာလဒီအချိန်လေးမှာသခင်ယေရှုကဘသူ့ကိုစဉ်းစားမယ်လို့ထင်ပါတယ်လေ 그렇게 육체적으로 고통받고 사람에게 조롱받는 그 순간에 누구 생각하셨을까요? ခန္ဓာဒီလိုမျိုးပေါ့နော်ခန္ဓာကိုယ်တစ်ခုလုံးနော်နာကျင်ပြီးမှနော်လောင်ပြောင်ကဲ့ရဲ့ခံနေတဲ့ချိန်မှာသခင်ယေရှုဘာကိုစဉ်းစားမယ်လို့ထင်ပါတယ်လေ 저와 여러분을 생각하셨을 겁니다. ဒီလူသားတွေကိုပဲစဉ်းစားမှာဖြစ်ပါတယ် 예수님이 우리를 그렇게 사랑하십니다. အဲ့လောက်ထိကျမတို့ကိုချစ်တာဖြစ်တယ် 그런 조롱을 받아도 그런 조롱을 받을 정도로 십자가의 죽음을 예수님은 죽으셨습니다. အဲ့လိုလောင်ပြောင်မှုကိုခံရတဲ့အထီကိုလူသားတွေကိုချစ်ပြီးမှကဲခဲ့တဲ့ဘုရားသခင်ဖြစ်ပါတယ် 예수님이 우리를 사랑하기 위해서 그런 희생을 하셨습니다. ခရစ်တော်ကကျွန်တော်တို့ကိုချစ်တဲ့အတွက်ကြောင့်မလို့အဲ့လိုအနစ်နာခံမှုကိုပြုလုပ်ခဲ့တာဖြစ်တယ် 제가 가슴이 먹먹해졌습니다. အဲ့လိုတိလိုက်တဲ့အချိန်မှာသူ့ရဲ့ဒီဟိုပါဘောနော်စိတ်တွေသူ့ရဲ့နှလုံးသားကအယမ်းကိုတုန်လှုပ်သွားတယ် 나 같은 게 뭐라고 하나님의 아들이 이렇게 조롱을 ဟာဘာ 받으셨을까? မို့လို့လဲဘုရားသခင်ကငါအတွက်ဘာလို့ဒီလောက်နော်အကဲ့ရဲ့ခံခဲ့တာလဲဆိုပြီးမှသူ့ရဲ့နှလုံးသားတကယ်ကိုခံစားခဲ့ပါတယ် 나 같은 거 구원하기 위해서 하나님의 아들이 이 정도로 힘들게 조롱받으셔야 된다. ငါလိုကောင်မျိုးကိုကယ်ဖို့အတွက်ဘုရားသခင်ဟာဘာဖြစ်လို့အဲ့လောက်တောင်မှလှောင်ပြောင်ကဲ့ရဲ့ခံခဲ့ရပါလဲ 죽기 직전까지 로마 군인들의 그 모욕감과 욕과 더러운 것을 다 받으신 예수님. တေခါနီတိယောမစစ်သားတွေရဲ့လှောင်ပြောင်မှုနှိပ်ဟိုအထင်သေးအမြင်သေးခံရတဲ့အရာတွေကိုခံခဲ့တဲ့ယေရှုခရစ်တော် 예수님은 이렇게 우리를 사랑하셨습니다. ဒီလောက်ထိယေရှုခရစ်တော်ကျမတို့ကိုချစ်တာဖြစ်ပါတယ် 그런데 하늘에 계신 하나님 아버지가 그 모습을 그대로 보셨습니다. အဲ့လိုအချိန်မှာကောင်းကင်ဘုံမှာရှိတဲ့ဘုရားသခင်ဟာသခင်ယေရှုရဲ့အဲ့ဒီအချိန်ကိုဒီတိုင်းပဲကြည့်ခဲ့ပါတယ် 아들 예수님은 십자가에서 죽으시고 죽는 그 순간에 하나님 아버지는 하늘에서 그 장면을 그대로 보고 계셨습니다. ဆိုတော့သားတော်သူအလွန်ချစ်တဲ့သားကလဝါကားတိုင်းမှာအဲ့လိုခံနေတဲ့နော်အခြေအနေကိုဒီတိုင်းပဲကြည့်ခဲ့ပါတယ် 하나님의 아들이 조롱받고 멸시받고 누군가의 똥이 묻었을지도 모르는 그 스펀지에 물을 받는 그 모든 것을 그대로 보고 계셨습니다. ဆိုတော့သူ့ရဲ့သားကလူတွေကပြည့်ရပြုတ်ခံရတဲ့အရာနော်ညစ်ပတ်တဲ့နော်အရန်ယွန်းစရာကောင်းတဲ့အရာတွေနဲ့နော်အဲ့လိုသူ့ရဲ့နှကန်းကိုတဲတဲ့အရာတွေလှောင်ပြောင်တဲ့အရာတွေအားလုံးကိုဒီတိုင်းပဲကြည့်ခဲ့ပါတယ် 하나님 아버지 그 순간에 누구 생각하셨을까요? ဘုရားသခင်ကအဲ့ဒီအချိန်မှာရောဘာစဉ်းစားမယ်လို့ထင်တယ်လဲ 바로 저와 여러분입니다. ဒါကျွန်တော်တို့ကိုပဲစဉ်းစားမှာဖြစ်ပါတယ် 여러분 우리는 이런 사랑을 받았습니다. ကျွန်တော်တို့ဒီလိုမျိုးမေတ္တာကိုခံရတဲ့သူတွေဖြစ်တယ် 예수님이 생명을 줄 만큼 우리를 사랑하셨습니다. သူ့ရဲ့အသက်ကိုပေးတဲ့အထိကျွန်တော်တို့ကိုချစ်တဲ့ဘုရားဖြစ်တယ် 하나님 아버지는 하나뿐인 아들 예수님을 우리에게 주실 정도로 우리를 사랑하셨습니다. ဘုရားသခင်ဟာတပါးရသောသားတော်ကိုစွန့်တဲ့အထိကျွန်တော်တို့ကိုချစ်ခဲ့တာဖြစ်ပါတယ် 하나뿐인 아들이 그렇게 잔인하게 십자가에서 죽었는데도 가만히 계실 정도로 우리를 사랑하셨습니다. သားတော်ကနော်လဝါကားတိုင်းမှာတကယ်ရရဆက်ဆက်နော်ခံရတဲ့အသေးခံရတာကိုလေဒီလိုကြည်နေတဲ့အထိကိုချစ်တာဖြစ်ပါတယ် 그 길만이 우리를 구원할 수 있는 유일한 길이기 때문에 그랬습니다. ဘာဖြစ်လို့လဲဆိုတော့ဒီနီးကပဲကျွန်တော်တို့ကယ်တင်နိုင်တဲ့နီလန်တစ်ခုဖြစ်လို့ဖြစ်ပါတယ် 물론 예수님 부활하셨습니다. အဲ့တော့ဘုရားယေရှုခရစ်တော်ဟာ 예수님 다시 사셨습니다. ထမြောက်ခဲ့ပါတယ် 그런데 그 끔찍한 죽음의 고통을 그대로 지나가셨습니다. ဒါပေမဲ့ထမြောက်ခဲ့ပေမဲ့လေနာကျင်မှုတွေကတော့တကယ်ဒီတိုင်းပဲတကယ်နာကျင်မှုကိုဒီတိုင်းပဲခံခဲ့တာဖြစ်တယ် 누구든지 이 사랑을 경험한 사람이 섬기고 사랑할 수
있습니다. ဒါကြောင့်မလို့ဒီမေတ္တာကိုတကယ်နားလေတဲ့သူကအစေခံဖို့ချစ်ဖို့ကမခက်တော့တာဖြစ်တယ် 우리의 힘의 근원은 바로 이 십자가의 사랑을 경험할 때에 누군가를 사랑하고 섬길 수 있습니다. ဒါကြောင့်မလို့ဒီခရစ်တော်ရဲ့ကားတိုင်းမေတ္တာကိုတကယ်ခံစားလာတဲ့သူကပဲလူတွေကိုပြန်ပြီးမှအစေခံနိုင်တယ်ပြန်ပြီးမှသူတစ်ပါးကိုချစ်နိုင်တာဖြစ်ပါတယ် 이 십자가의 사랑을 경험해야지만이 주를 위해 살 수 있습니다. ဒီကားတိုင်းမေတ္တာကိုခံစားမှကားတိုင်းမေတ္တာကိုမိစမ်းမှဖျားအတွက်လည်းအသက်ရှင်နိုင်မှာဖြစ်တယ် 하나님의 영광을 위해 살 수 있는 힘이 생깁니다. ဖျားရဲ့ဘုန်းတော်အတွက်အသက်ရှင်နိုင်တဲ့ခွန်အားကိုဒီနေရာကနေရရှိနိုင်မှာဖြစ်ပါတယ် 우리가 크리스마스를 맞이하며 기쁘고 행복한 것 맞습니다. ခရစ်စမတ်ကာလမှာကျွန်တော်တို့ပျော်ရွှင်နေတာဒါတော့မှန်ပါတယ် 온 세상에 미칠 제일 좋고 기쁜 소식 맞습니다. အားလုံးအတွက်သတင်းကောင်းအားလုံးဝမ်းမြောက်ရတဲ့ကာလမှန်ပါတယ်အဲ့ဒါလေ 인류의 구원자가 태어나신 것 이거는 온 인류의 역사 가운데 제일 기쁜 소식 맞습니다. ဖျားကလူအဖြစ်လာတဲ့အရာဒီအရာကတကယ်အားလုံးအတွက်တကယ်ပျော်စရာကောင်းတဲ့အချိန်ဖြစ်ပါတယ် 그런데 저는 이 크리스마스를 맞이하면서 하나님 아버지의 마음을 상상해 봤습니다. ဒါပေမဲ့ကျွန်တော်ကတော့ဒီခရစ်စမတ်မှာအမြဲတမ်းဖျားသခင်ရဲ့နှလုံးသားဖျားရဲ့မေတ္တာဖျားကိုအမြဲတမ်းစဉ်းစားမိပါတယ် 아들 예수님이 사람의 모습으로 구유에 누워 있는 그 아기 예수님을 보면서 하늘에 계신 아버지가 무슨 생각했을까요? ဆိုတော့ဖျားသခင်ကောင်းကင်ဘုံကနေကြည်ပြီးမှနော်ဒီလူသားအနေနဲ့မွေးဖွားလာတဲ့နွားစခုတ်ကသူငယ်တော်ယေရှုကိုကြည်ပြီးမှဘာတွေစဉ်းစားမယ်လို့ထင်ပါတယ်လဲ 아들 예수님이 어떤 삶을 사실지 아는 그 하나님 아버지가 이 크리스마스에 어떤 마음으로 계셨을까요? ဆိုတော့ဒီသားတော်လာရတဲ့ရွေချက်ကိုသိတဲ့ဘုရားသခင်ကသားတော်ကိုမြင်သားတော်ကဒီဘာကလေးသူငယ်အနေနဲ့နွားစခွက်များတော့တိတ်ထားတာကိုမြင်ပြီးမှဘာတွေစဉ်းစားမယ်လို့ထင်တယ်လဲ 하나님 아버지의 그 마음이 느껴져서 좀 마음에 뭐랄까요? 애잔함이 있었습니다. ဆိုတော့ तू ကတော့ဒီဟာကိုကြည့်ဘုရားရဲ့နှလုံးသားကို तू စဉ်းစားတဲ့ခါမှာသူ့ရဲ့နှလုံးသားမှာတော့နည်းနည်းလေးပေါ့နော်ဝမ်းနေတဲ့စိတ်တော့ရှိတယ်တဲ့ 크리스마스는 바로 그런 날입니다. တကယ်တော့ခရစ်စမတ်ဆိုတာအဲ့ဒီနေ့ပါပဲ 하나님의 사랑을 우리가 가장 크게 경험하는 날입니다. ဘုရားရဲ့မေတ္တာကိုမီးစမ်းတဲ့ကာလဖြစ်တယ် 그리고 그 사랑대로 산 것만이 하나님께 남습니다. အဲ့လိုမေတ္တာကိုခံစားပြီးမှအသက်ရှင်ခြင်းကသာလျှင်ဒီလောကမှာကြံခဲ့မဲ့အရာဖြစ်တယ် 그 사랑대로 산 것만이 이 지나가는 인생에 남는 삶입니다. အဲ့ဒီမေတ္တာနဲ့အသက်ရှင်ခြင်းကပဲလောကမှာကျွန်တော်တို့အသက်ရှင်ရခြင်းရဲ့ဒီအနှစ်သာရဖြစ်ပါတယ် 그리고 하나님께 가장 영광이 되는 삶입니다. ဖရားစီကိုဖရားဘုန်းတော်အထင်ရှားဆုံးအရာလည်းဖြစ်ပါတယ် 하나님이 저와 여러분을 사랑하십니다. ဖရားသခင်ဟာအားလုံးကိုအလွန်ချစ်ပါတယ် 그냥 말로 사랑하신 게 아닙니다. စကားနဲ့ပဲချစ်တာမဟုတ်ပါဘူး 생명을 다해서 목숨을 다해서 하나님이 먼저 우리를 사랑해 주셨습니다. အသက်ကိုပေးပြီးတော့အသက်ကိုစွန့်ပြီးမှကျွန်တော်တို့ကိုချစ်တဲ့ဖရားသခင်ရဲ့မေတ္တာဖြစ်ပါတယ် 그리고 우리에게 요청하십니다. ပြီးတော့ကျွန်တော်တို့ကိုပြန်တောင်းဆိုတဲ့အရာရှိတယ် 너도 나를 사랑하지 않겠니? ငါ့ကိုမချစ်ဘူးလား 이 마음으로 주님을 사랑하시기를 주의 이름으로 축복합니다. ဒီမေတ္တာနဲ့ဖရားသခင်ကိုပြန်လေချစ်ကြဖို့ရန်အတွက်အားလုံးကိုဖရားသခင်ကောင်းချီးပေးပါစေ 그리고 이 사랑을 여러분의 친구들 또 여러분 나라에 있는 고향의 분들에게 나누시기를 주의 이름으로 축복합니다. ဒီမေတ္တာကိုပဲကျမတို့ရဲ့ဒီကျမတို့ဒီနိုင်ငံကျမတို့ရဲ့အဆွေမျိုးတွေကျမတို့ရဲ့ရက်ကွက်ရွာသူရွာသားတွေကျမတို့ရဲ့ဆွေမျိုးတွေစီကိုလည်းပြန်သူငယ်ချင်းတွေစီကိုလည်းဝေမျှဖို့ရန်အတွက်အရောက်စီတိုင်းကိုဖရားသခင်ကောင်းချီးပေးပါစေ 아멘.